ᱠᱚᱨᱚᱧᱡᱤᱭᱟ ᱚᱴᱳᱱᱚᱢᱟᱥ ᱠᱚᱞᱮᱡᱽ ᱨᱮ ᱥᱟᱱᱟᱢ ᱯᱟᱹᱴᱷᱩᱣᱟᱹ ᱠᱚ ᱛᱟᱞᱟᱨᱮ ᱦᱩᱭ ᱥᱟᱹᱜᱩᱱ ᱥᱟᱹᱛ ᱮᱱᱟ ᱠᱮᱨᱤᱭᱟᱨ ᱠᱟᱣᱩᱱᱥᱮᱞᱤᱝ ᱠᱟᱹᱢᱤ ᱦᱚᱨᱟ᱾ ᱳᱰᱤᱥᱟ ᱯᱚᱱᱚᱛ ᱨᱮᱭᱟᱜ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮ ᱢᱮᱱᱟᱜ ᱟᱠᱟᱫ ᱫᱚᱥᱟᱨ ᱢᱟᱨᱟᱝ ᱵᱤᱨᱫᱟᱹᱜᱟᱲ ᱠᱚᱨᱚᱧᱡᱤᱭᱟ ᱚᱴᱳᱱᱚᱢᱟᱥ ᱠᱚᱞᱮᱡᱽ ᱨᱮ ᱥᱟᱱᱟᱢ ᱯᱟᱹᱴᱷᱩᱣᱟᱹ ᱠᱚ ᱛᱟᱞᱟᱨᱮ ᱟᱯᱷᱤᱱᱤᱴᱤ ᱵᱤᱡᱽᱱᱮᱥ ᱥᱠᱩᱞ ᱦᱚᱛᱮᱛᱮ ᱢᱤᱫ ᱠᱮᱨᱤᱭᱟᱨ ᱠᱟᱣᱩᱱᱥᱮᱞᱤᱝ ᱠᱟᱹᱢᱤ ᱦᱚᱨᱟ ᱩᱰᱷᱟᱹᱣ ᱥᱟᱹᱜᱩᱱ ᱟᱠᱟᱱᱟ᱾ ᱟᱯᱷᱤᱱᱤᱴᱤ ᱵᱤᱡᱽᱱᱮᱥ ᱥᱠᱩᱞ ᱵᱷᱩᱵᱽᱱᱮᱥᱚᱨ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱯᱨᱚᱯᱷᱮᱥᱚᱨ ᱫᱤᱯᱢᱟᱞᱟ ᱛᱨᱤᱯᱟᱴᱷᱤ ᱥᱟᱶ ᱟᱥᱤᱥᱴᱮᱱᱴ ᱮᱰᱢᱤᱥᱚᱱ ᱢᱮᱱᱮᱡᱟᱨ ᱥᱚᱱᱛᱳᱥ ᱠᱩᱢᱟᱨ ᱥᱮᱴᱷᱤ ᱢᱟᱱᱚᱛᱟᱱ ᱜᱚᱢᱠᱮ ᱞᱮᱠᱟᱛᱮ ᱥᱮᱴᱮᱨ ᱠᱤᱱ ᱛᱟᱦᱮᱸ ᱠᱟᱱ ᱥᱟᱶ ᱯᱟᱹᱴᱷᱩᱣᱟᱹ ᱠᱚ ᱛᱟᱞᱟᱨᱮ ᱜᱚᱱᱚᱝ ᱟᱱᱟᱜ ᱥᱟᱸᱫᱮᱥ ᱠᱤᱱ ᱫᱚᱦᱚ ᱞᱮᱫ ᱥᱟᱶ ᱯᱟᱹᱴᱷᱩᱣᱟᱹ ᱠᱚ ᱱᱟᱯᱟᱭ ᱠᱮᱨᱤᱭᱚᱨ ᱤᱫᱤ ᱠᱟᱛᱮᱱ ᱫᱤᱥ ᱦᱩᱫᱤᱥ ᱠᱤᱱ ᱪᱟᱞᱟᱫ ᱠᱚ ᱛᱟᱦᱮᱱ᱾ Actually, we are managers, but हाँ, if we study this management subjects, there are certain subjects जो कि हमारे लाइफ के साथ हम रिलेट कर सकते हैं, right? To the manager of a very reputed B school of Odisha, Affinity B School. I was talking to the manager, and by the way, he told me, ᱱᱚᱣᱟ ᱠᱮᱨᱤᱭᱟᱨ ᱠᱟᱣᱩᱱᱥᱮᱞᱤᱝ ᱠᱟᱹᱢᱤ ᱦᱚᱨᱟ ᱟᱠᱷᱲᱟ ᱪᱟᱪᱟᱞᱟᱣᱤᱭᱟᱹ ᱞᱮᱠᱟᱛᱮ ᱟᱠᱷᱲᱟ ᱠᱤᱱ ᱛᱩᱞᱟᱹ ᱯᱟᱹᱭᱞᱟᱹ ᱞᱮᱫᱼᱟ ᱰᱚᱠᱴᱚᱨ ᱚᱵᱚᱱᱤ ᱠᱩᱢᱟᱨ ᱫᱟᱥ ᱥᱟᱶ ᱯᱨᱚᱯᱷᱮᱥᱚᱨ ᱵᱤᱡᱚᱭ ᱠᱩᱢᱟᱨ ᱢᱟᱨᱟᱱᱰᱤ, ᱯᱨᱚᱯᱷᱮᱥᱚᱨ ᱜᱤᱛᱟᱧᱡᱚᱞᱤ ᱵᱤᱨᱴᱤᱭᱟ, ᱯᱨᱚᱯᱷᱮᱥᱚᱨ ᱢᱟᱱᱥᱩᱠᱷ ᱡᱚᱱ ᱢᱩᱱᱰᱟ ᱥᱮᱞᱮᱫ ᱠᱚ ᱛᱟᱦᱮᱸ ᱠᱟᱱ ᱥᱟᱶ ᱠᱮᱨᱤᱭᱟᱨ ᱠᱟᱣᱩᱱᱥᱮᱞᱤᱝ ᱨᱮ ᱥᱮᱞᱮᱫ ᱠᱚ ᱛᱟᱦᱮᱸ ᱠᱟᱱ ᱪᱮᱛᱮᱫᱤᱭᱟᱹ ᱠᱚ ᱟᱜᱟᱢ ᱡᱤᱭᱚᱱ ᱞᱟᱹᱜᱤᱫ ᱛᱮ ᱜᱚᱱᱚᱝ ᱟᱱᱟᱜ ᱥᱟᱸᱫᱮᱥ ᱠᱚ ᱥᱟᱢᱟᱝ ᱥᱚᱫᱚᱨᱟᱫ ᱠᱚ ᱛᱟᱦᱮᱱ᱾ ᱤᱧᱟᱹᱜ ᱦᱩᱭᱩᱜ ᱠᱟᱱᱟ ᱨᱚᱢᱮᱥ ᱢᱩᱨᱢᱩ᱾ ᱛᱮᱦᱮᱧ ᱡᱟᱦᱟᱸ ᱠᱚ ᱦᱮᱡ ᱞᱮᱱᱟ ᱮᱯᱷᱤᱱᱤᱴᱤ ᱵᱤᱡᱽᱱᱮᱥ ᱥᱠᱩᱞ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱟᱞᱮ ᱱᱚᱣᱟ ᱠᱚᱨᱚᱧᱡᱤᱭᱟᱹ ᱚᱴᱳᱱᱚᱢᱟᱥ ᱠᱚᱞᱮᱡᱽ ᱛᱮ, ᱟᱹᱰᱤ ᱵᱮᱥ ᱟᱞᱮ ᱱᱚᱣᱟ ᱠᱮᱨᱤᱭᱟᱨ ᱵᱟᱪᱷᱟᱣ ᱨᱮᱭᱟᱜ ᱡᱟᱦᱟᱸ ᱠᱚᱱᱯᱷᱤᱭᱩᱡᱽ ᱛᱟᱦᱮᱸ ᱠᱟᱱᱟ ᱢᱤᱫᱴᱤᱡ ᱥᱴᱩᱰᱮᱱᱴᱟᱜ, ᱚᱱᱟ ᱢᱤᱫᱴᱤᱡ ᱠᱞᱮᱨᱤᱯᱷᱟᱭ ᱞᱟᱹᱜᱤᱫ ᱠᱚ ᱦᱮᱡ ᱞᱮᱱᱟ᱾ ᱟᱹᱰᱤ ᱨᱟᱹᱥᱠᱟᱹ ᱞᱮ ᱵᱩᱡᱷᱟᱹᱣ ᱠᱮᱜᱼᱟ᱾ ᱟᱨ ᱛᱮᱦᱮᱧ ᱤᱧ ᱡᱚᱠᱷᱚᱱ ᱟᱹᱠᱤᱱᱟᱜ ᱰᱤᱥᱠᱚᱥ ᱱᱚᱣᱟ ᱴᱚᱯᱤᱠ ᱩᱯᱚᱨ ᱡᱟᱦᱟᱸ ᱠᱤᱱ ᱮᱢ ᱞᱮᱫᱟ, ᱟᱹᱰᱤ ᱨᱟᱹᱥᱠᱟᱹᱧ ᱵᱩᱡᱷᱟᱹᱣ ᱞᱮᱫᱼᱟ᱾ ᱛᱟᱨᱯᱚᱨᱮ ᱟᱹᱰᱤ ᱨᱟᱹᱥᱠᱟᱹ, ᱢᱟᱱᱮ ᱚᱱᱟ ᱢᱮᱱᱮᱡᱽᱢᱮᱱᱴ ᱥᱮᱠᱴᱚᱨ ᱛᱮ ᱤᱧᱟᱹᱜ ᱢᱟᱱᱮ ᱵᱮᱥ ᱥᱠᱤᱞ ᱛᱤᱧ ᱢᱮᱱᱟᱜ ᱞᱮᱠᱟᱧ ᱵᱩᱡᱷᱟᱹᱣᱮᱫᱼᱟ᱾ ᱛᱟᱨᱯᱚᱨᱮ ᱟᱹᱰᱤ ᱵᱮᱥ ᱡᱚᱛᱚ ᱥᱴᱩᱰᱮᱱᱴ ᱠᱚ ᱞᱟᱹᱜᱤᱫ ᱛᱮ, ᱢᱮᱱᱠᱷᱟᱱ ᱡᱚᱛᱚ ᱦᱚᱲ ᱠᱚᱢᱯᱟᱞᱥᱟᱨᱤ ᱚᱱᱟ ᱠᱚ ᱤᱫᱤ ᱫᱟᱲᱮᱭᱟᱜᱼᱟ᱾ ᱚᱠᱚᱭ ᱨᱟᱹᱥᱠᱟᱹ ᱛᱟᱭ ᱢᱮᱱᱟᱜᱼᱟ, ᱢᱚᱱᱮ ᱛᱟᱭ ᱢᱮᱱᱟᱜᱼᱟ ᱵᱤᱡᱽᱱᱮᱥ ᱢᱮᱱᱮᱡᱽᱢᱮᱱᱴ ᱨᱮᱭᱟᱜ ᱢᱮᱱ ᱯᱚᱭᱮᱱᱴ ᱡᱟᱦᱟᱸ ᱛᱟᱭ ᱢᱮᱱᱟᱜᱼᱟ ᱟᱡᱟᱜ ᱮᱯᱷᱤᱱᱤᱴᱤ ᱥᱠᱩᱞ ᱵᱤᱡᱽᱱᱮᱥ ᱛᱚᱨᱚᱯ ᱠᱷᱚᱱ, ᱤᱧ ᱢᱟᱞᱤᱧ ᱢᱚᱱᱮᱭᱮᱫ ᱜᱮᱭᱟ ᱦᱟᱯᱮ ᱜᱨᱟᱡᱩᱭᱮᱥᱚᱱ ᱯᱚᱨᱮ ᱤᱧ ᱦᱚᱸ ᱵᱷᱟᱹᱵᱤᱭᱮᱫᱼᱟ ᱱᱚᱣᱟ ᱛᱮ ᱥᱮᱱᱚᱜ ᱢᱮᱱᱛᱮ᱾ ᱢᱤᱫ ᱫᱤᱱ ᱦᱤᱞᱳᱜ ᱪᱮᱫ ᱵᱮᱱᱟᱣ ᱥᱟᱱᱟᱭᱮᱫ ᱵᱤᱱᱟ? ସାଇଲେନ୍ସ। ᱟᱹᱞᱤᱧ ᱢᱟ ଝିଅ ପିଲାର ବହୁତ କଥା। ᱢᱤᱫᱴᱟᱝ ᱡᱤᱱᱤᱥ ᱦᱚᱸ ᱥᱮᱞᱯᱷ ᱠᱚᱱᱯᱷᱤᱰᱮᱱᱥ ᱢᱮᱱᱟᱜ ᱛᱟᱹᱞᱤᱧ᱾ ᱥᱮᱞᱯᱷ ᱠᱚᱱᱯᱷᱤᱰᱮᱱᱥ ᱫᱚ ᱢᱤᱫᱴᱤᱡ ᱵᱷᱤᱛᱟᱹᱨ ᱨᱮᱭᱟᱜ ᱠᱤᱪᱷᱩ ᱡᱤᱱᱤᱥ ᱦᱚᱸ ᱢᱤᱫᱴᱤᱡ ᱢᱮᱱᱟᱜ ᱛᱮᱜᱮ ᱦᱤᱡᱩᱜᱼᱟ᱾ ᱚᱱᱟ ᱦᱤᱥᱟᱹᱵ ᱛᱮ ᱛᱮᱦᱮᱧ ᱡᱚᱠᱷᱚᱱ ᱢᱤᱫᱴᱤᱡ ᱦᱚᱨ ᱢᱤᱫᱴᱤᱡ ᱫᱮᱠᱷᱟᱣᱟᱫ ᱞᱤᱧᱟᱭ ᱟᱨ ᱞᱟᱹᱭᱟᱫ ᱞᱤᱧᱟᱭ, ᱚᱱᱟ ᱦᱤᱥᱟᱹᱵ ᱛᱮ ᱛᱮᱦᱮᱧ ᱞᱤᱧ ᱢᱮᱱᱟ ᱡᱮ ᱤᱧᱟᱹᱜ ᱠᱚᱢᱤᱭᱩᱱᱤᱠᱮᱥᱚᱱ ᱥᱠᱤᱞ ᱦᱤᱥᱟᱹᱵ ᱛᱮ ᱟᱨ ᱱᱚᱣᱟ ᱢᱮᱱᱮᱡᱽᱢᱮᱱᱴ ᱥᱠᱤᱞ ᱫᱚ ᱢᱤᱫᱴᱤᱡ ᱵᱮᱥᱴ᱾ ଆଜିକାର ପ୍ରୋଗ୍ରାମ ତ ପ୍ରଥମ ଥର ହଉନି ଏଠି, ଏଇଟା ହେଇଗଲାଣି ଏଇ ବର୍ଷରେ ବୋଧେ ପାଞ୍ଚଟି ପ୍ରୋଗ୍ରାମ ଏମିତି ହେଇଗଲାଣି, କ୍ୟାରିୟର କାଉନସେଲିଂ ପ୍ରୋଗ୍ରାମ। ଆଜ୍ଞା। ଆଉ ଏମିତି ପ୍ରୋଗ୍ରାମ ଆମେ କରିବାର ମୁଖ୍ୟ ଉଦ୍ଦେଶ୍ୟ ହଉଛି ଯେ ଆମର ଯୋଉ ଏଇ ଅଞ୍ଚଳରେ ଯୋଉ ଏଇଟା ହଉଛି କରଞ୍ଜିଆଟା ହଉଛି ଗୋଟେ ଟ୍ରାଇବାଲ ଡୋମିନେଟେଡ୍ ଏରିଆ ଏବଂ ଆମ ପିଲାମାନଙ୍କ ଭିତରେ ଗୋଟେ ମୋଟିଭେସନର ଲ୍ୟାକିଂ ରହୁଛି। ଆଜ୍ଞା, ସାର୍। ଯୋଉଥିପାଇଁ କି କଣ ହଉଛି, ପିଲାମାନଙ୍କ ଭିତରେ ବହୁତ କିଛି ଅଛି, କିନ୍ତୁ ସେମାନେ ଜାଣିନାହାନ୍ତି ତାଙ୍କ ଭିତରେ କେତେ ଶକ୍ତି ଅଛି, ତାଙ୍କ ଭିତରେ କଣ ସବୁ ସମ୍ଭାବନା ଅଛି, ସେ ବିଷୟରେ ସେମାନେ କିଛି ଜାଣିନାହାନ୍ତି। ତାଙ୍କୁ ଆମେ ସୂଚେଇ ଦେବା ପାଇଁ ଚାହୁଁଛୁ ବା ତାଙ୍କ ଭିତରେ ସେଇଟା ଜାଗ୍ରତ କରିବା ପାଇଁ ଚାହୁଁଛୁ ଯେ ତମ ଭିତରେ ବହୁତ କିଛି ଅଛି, ବହୁତ ଶକ୍ତି ଅଛି, ବହୁତ ସମ୍ଭାବନା ଅଛି, ତୁମେ ଆଗକୁ ଆସ, ତୁମେ ଏକ୍ସଟ୍ରୋଭର୍ଟ ହୁଅ ଏବଂ ତୁମ ପାଇଁ ବହୁତ ଗୁଡେ ରାସ୍ତା ଅଛି ଏବଂ ସେ ରାସ୍ତାରେ ଗଲେ ତୁମେ ହେଲା ତୁମ ଜୀବନରେ ହେଲା ତୁମେ କିଛି ନହେଲେ ତୁମେ ହେଲା ତୁମର ଲକ୍ଷ୍ୟସ୍ଥଳରେ ପହଞ୍ଚି ପାରିବ, ତୁମେ କିଛି ଗୋଟେ ନୂଆ କିଛି କରିପାରିବ ଏବଂ ତମର ପରିବାର, ତମ ସମାଜରେ ତୁମେ ହେଲା ପରିବାରରେ ଆର୍ଥିକ ପରିସ୍ଥିତିର ଉନ୍ନତି ହେଇପାରିବ ଏବଂ ସମାଜରେ ତୁମେ ହେଲା ପ୍ରତିଷ୍ଠିତ ହେଇପାରିବ ଏବଂ ତମେ କିଛି କରିପାରିବ, ନିଜ ଗୋଡ଼ରେ ନିଜେ ଛିଡ଼ା ହେଇପାରିବ ଏବଂ କିଛି କରିପାରିବ। ଏଇ କଥାଟି ତାଙ୍କ ଭିତରେ ଭର୍ତ୍ତି କରିବା ପାଇଁ, ତାଙ୍କ ଭିତରେ, ତା ମନ ଭିତରେ ତାଙ୍କୁ ସେଭଳି ଗୋଟେ ମାନେ ଯୋଉ ଏନକରେଜମେଣ୍ଟ ବା ଉତ୍ସାହ ପ୍ରଦାନ କରିବା ପାଇଁ, ପ୍ରେରଣା ଯୋଗାଇବା ପାଇଁ ଆମେ ଏଭଳି ସବୁ କାର୍ଯ୍ୟକ୍ରମ କରୁଛୁ। ପାଞ୍ଚ ଥର ଧରି କରିସାରିଲୁଣି ଏ ବର୍ଷରେ। ଆଜ୍ଞା। ଏବଂ ଏହା ଜାରି ରହିବ। ଏବଂ ଆଜିର ପ୍ରୋଗ୍ରାମଟି ଥିଲା ମ୍ୟାନେଜମେଣ୍ଟ ପ୍ରୋଗ୍ରାମ, ଯେ ମ୍ୟାନେଜମେଣ୍ଟ ହଉଛି ଗୋଟେ, ଆସିଥିଲେ ଯୋଉ ଆଫିନିଟି ବିଜନେସ୍ ସ୍କୁଲ, ଯୋଉ ମ୍ୟାନେଜମେଣ୍ଟ କଲେଜ ଭୁବନେଶ୍ୱରରୁ, ସିଏ ତାଙ୍କର ସବୁ ଆସିଷ୍ଟାଣ୍ଟ ପ୍ରଫେସର ଆସିଥିଲେ, ତାଙ୍କର ପ୍ରଫେସର ମାନେ ଆସିଥିଲେ ଏବଂ ସେମାନେ ପିଲାମାନଙ୍କୁ କହୁଥିଲେ ଯେ ମ୍ୟାନେଜମେଣ୍ଟ ପଢିଲେ କଣ ପ୍ରସ୍ପେକ୍ଟ ଅଛି, କଣ ଅଛି କ୍ୟାରିୟର ଅପରଚ୍ୟୁନିଟି କଣ ଅଛି, ସେଇ ବିଷୟରେ ସେମାନେ କହିଲେ। ଏବଂ ଆଶା କରୁଛି ପିଲାମାନେ ତା ଦ୍ୱାରା ବହୁତ ଭାବରେ, ବହୁ ଭାବରେ ସେମାନେ ହେଲା ବେନିଫିଟେଡ୍ ହେଇଥିବେ ଏବଂ ଆଗାମୀ ଦିନରେ ତାଙ୍କ ଭିତରୁ ନିଶ୍ଚିତ ଭାବରେ ମୁଁ ଆଶା କରିବି ଯେ କିଛି ପିଲା ହେଲା ମ୍ୟାନେଜମେଣ୍ଟ ଷ୍ଟଡିକୁ ଆପଣେଇବେ। ଏବଂ ସବୁଠୁ ବଡ଼ କଥା ହଉଛି, ସବୁଠୁ ବଡ଼ ଜିନିଷ ସେମାନେ କହିକି ଗଲେ ଯୋଉ କଥାଟାକୁ କି ଆମର ଯୋଉ ଏସଟି କମ୍ୟୁନିଟିର ଷ୍ଟୁଡେଣ୍ଟ ମାନଙ୍କ ପାଇଁ ସେ ଗୋଟେ ଦେଇକି ଗଲେ, ଗୋଟେ ସନ୍ଦେଶ ଦେଇକି ଗଲେ। ଆମର ଏସଟି ପିଲାମାନେ ଭାବୁଛନ୍ତି ସେମାନେ ସବୁଦିନ ପାଇଁ ସେମିତି ରହିଯିବେ ବୋଲି, କିନ୍ତୁ ତାଙ୍କ ପାଇଁ ମାନେ ବହୁତ ସୁଯୋଗ ରହିଛି। ସେ ସୁଯୋଗ ହେଉଛି, ନମ୍ବର 1 ସୁଯୋଗ ହେଉଛି ଯେ ଯଦି ସେମାନେ ମ୍ୟାନେଜମେଣ୍ଟ ଷ୍ଟଡି କରନ୍ତି, ଯଦି ସେମାନେ ମ୍ୟାନେଜମେଣ୍ଟକୁ ଆପଣାନ୍ତି କ୍ୟାରିୟର ଭାବରେ, ତାହେଲେ ଓଡ଼ିଶା ସରକାର ତାଙ୍କୁ ଦେବେ 1,20,000 ଟଙ୍କା ଦେବେ ସେମାନଙ୍କୁ। ଏବଂ ବାକି ଯୋଉ 20,000 ଟଙ୍କା, ସେଟା ITDA, integrated tribal development agency ଯୋଉ ଅଛି, ସେ ଡେଭଲପମେଣ୍ଟ ଏଜେନ୍ସିକୁ ଆପ୍ଲାଏ କଲେ ସେ ତାଙ୍କୁ ସେ 20,000 ଟଙ୍କା ଦେବେ। ସୋ that total ST ପିଲାଟିଏ ଜଣେ ମ୍ୟାନେଜମେଣ୍ଟ କମ୍ପ୍ଲିଟ୍ କରିପାରିବ, that may be your PGDM, Post Graduate Diploma in Management, or Master of Business Administration, ଯାହା ବି କୋର୍ସ କରୁ, ସେଟା କଲେ ସମ୍ପୂର୍ଣ୍ଣ ଭାବେ ମାଗଣାରେ ସେ ପାଇପାରିବ ଏବଂ ତା ଘରର, ତା ପରିବାରର ଆର୍ଥିକ ପରିସ୍ଥିତିକୁ ସେ ସୁଧାରି ପାରିବ ଏବଂ ସମାଜରେ ଜଣେ ପ୍ରତିଷ୍ଠିତ ବ୍ୟକ୍ତି ଭାବରେ ସେ ହେଲା ନିଜକୁ ଜିଇ ପାରିବ। ଆଫିନିଟି ବିଜନେସ୍ ସ୍କୁଲରୁ ଆସିଥିଲେ ସାର୍ ଏବଂ ମ୍ୟାଡ଼ାମ୍ ମାନେ। ବହୁତ କିଛି ଆମକୁ କ୍ୟାରିୟର ବିଷୟରେ ମାର୍ଗ ଦେଖେଇଲେ କି ଜୀବନରେ କେମିତି ନିଜକୁ ମ୍ୟାନେଜ କରିବ। ତା ସହିତ ଆମେ ତ ସ୍ୱପ୍ନ ଦେଖିଛୁ, ଲକ୍ଷ୍ୟ ବି ରଖିଛୁ, କିନ୍ତୁ ସେଇ ସ୍ୱପ୍ନ ଦିଗରେ କେମିତି ଆଗକୁ ବଢ଼ିବା ସେ ବିଷୟରେ ସେମାନେ କିଛି କହିଲେ, ଯୋଉଟାକି ଆମମାନଙ୍କ ପାଇଁ ନିହାତି ଦରକାର। କାରଣ ଆମେ ସ୍ୱପ୍ନ ବହୁତ ଦେଖୁଛୁ, କିନ୍ତୁ ତାକୁ କିପରି ସଫଳ କରିବା, କେମିତି ପରିଶ୍ରମ କରିବା, କୋଉ ଦିଗକୁ ଆମେ ଗତି କଲେ ସ୍ୱପ୍ନରେ ପହଞ୍ଚି ପାରିବା, ସେଇଟା ଆସିକି ବହୁତ ଭଲ ଭାବେ ବୁଝେଇଲେ। ଆଉ ସାର୍ ଏବଂ ମ୍ୟାଡ଼ାମ୍ ମାନେ ଯୋଉ ଅନୁସାରେ ବୁଝେଇଲେ ବହୁତ ଭଲ। ତେଣୁ ଆମେ ଚେଷ୍ଟା କରିବା ସେଇ ଅନୁସାରେ ଆଗକୁ ବଢ଼ିବା। କ'ଣ ହେବା ପାଇଁ ତୁମେ ଚାହୁଁଛ? ଏତେ ଭଲ ଏମ୍ ତ ଅନ୍ୟ କିଛି ଥିଲା, କିନ୍ତୁ ଏତେ ଭଲ ବୁଝେଇଲା ପରେ ଲାଗୁଛି ଯେ ନିହାତି ମ୍ୟାନେଜର ଗୋଟେ ହେବା ପାଇଁ ଚାହୁଁଛି। ଆଜି ଏଠି କ୍ୟାରିୟର କାଉନସିଲିଂ ପ୍ରୋଗ୍ରାମ ହେଲା ଏବଂ ଏଠି ଆମେ ବହୁତ କିଛି ଜିନିଷ ଶିଖିବାକୁ ମିଳିଲା, ଯେମିତିକି ଯଦି ଆମେ କିଛି right, if you choose the right career, then you will get a great future. ଯଦି ଆମେ ଆମ ବର୍ତ୍ତମାନ ଆମେ କିଛି ଗୋଟେ ଆମ କ୍ୟାରିୟର ପାଇଁ କିଛି ଭଲ ଜିନିଷ କୋଉଟା ଆମେ ନିର୍ଣ୍ଣୟ କରିଥିବା, ଭଲ ରାସ୍ତା ନିର୍ଣ୍ଣୟ କରିଥିବା, ଇନ୍ ଫ୍ୟୁଚର ଆମେ ଗୋଟେ ଭଲ ଜବ୍ ପାଇପାରିବା, ଗୋଟେ ଭଲ ରାସ୍ତାରେ ଯାଇପାରିବା, କିନ୍ତୁ କୌଣସି ଗୋଟେ ଭଲ କାମ କରିପାରିବା, ଯୋଉଟାକି ଆମକୁ ଫ୍ୟୁଚରରେ ବହୁତ ସହାୟକ ହବ। ଏଠି ସାର୍ ମାନେ ବହୁତ କିଛି, ସାର୍ ମ୍ୟାଡ଼ାମ୍ ବହୁତ କିଛି ଆମକୁ ଇନ୍ସପିରେସନ କଲା ଭଳିଆ ବହୁତ କିଛି ଜିନିଷ କହିଲେ।